ဘုတ်ဘုတ် နင်နင်ဖာ နင်နင်နင်ဒေါက်အို နင်ကစောနော နင်နင်နင်ဒေါက် မနင်ဒေါက်ဒဲ။ အလူ နင်နင်ဖာ နင်နင်နင်ဒေါက်ဒဲ နင်ကဲ အင်ဂျီဒဲဟော နင်ကင်ဂျီရလုကော့ နင်ကဲနင်ဂျီဒွန်ဒဲ လစီ နင်ဖာန်ကဲ နင်နင်နဲ။ ကျောကလုတီ နင်ကဲနင်ဖာ နင်နင်နင်ဒေါက်ပိက် အပေါ်စီတုမ် ဒိုရပက်နင်ဂျီလပန် ထက်ရပက်နင်ဂျီဖန်စီ နင်နင်နင်ကဲမထါလုတီ နင်နင်ဖာ နင်နင်ဒေါက်ပိက်တီ ဘုတ်ဘုတ် လစီ အဂျတ်ပန်နွန် please ပန်နင်ဖာန် နင်နင်နင်ဒေါက်နဲဟဲ။ နင်နဲအလူ နင်ကဲနင်ဖာ နင်နင်နင်ဒေါက်ဒဲ နင်ပန်ကဲမဆပ်တနင်ချင်းဘာဘဲ ပီပွန်မပလုတင်တဲ နင်ကဲအင်ဂျီဒဲဟော နင်ကင်ဂျီရလုကော့ နင်ကဲနင်ဂျီဒွန်ဒဲလဲ။ Please, please, please ပန်ဟဲ ဘုတ်ဘုတ် နင်နင်ဖာ နင်နင်နင်ဒေါက်ပိက်တီ နင်ယောင်စီ နင်ဖာနင်ဒေါက်ဒဲ ပလုတဲ နင်ကဲစောပီရထဲကဲ ဝီရဒဲကော ပေါ်စီ နင်ပန်စီ နင်ကဲကဲဒိုရပ်ကင်တူ လစီ please ပန်ဟဲ please, please ပန်။ အန်တနင်ကဲ နင်နင်နင်ဒေါက်ဒဲတီ အလူ နင်ဖာန်ကဲ နင်ကဲ ပီပွန်မပလုတင်တဲ အင်ဂျီဒဲဟော တနင်နင်ချူနင်ရလုပေါ်ကျောက်ဟဲ မောဟလဖက်အောက်ကဲဒိုဘုတ်လဲ အီတုမ်ချက်တောင်နင်တဲ။ အို နင်ကဲ နင်နင်အရောင်အောင် ဘုတ်ဘုတ် နင်နင်ဖာနင်ကရွိုက်ချက်လို ကျောက် ဖက်အောက်ကဲဒိုလဲ အီတုမ်ချက်တောင်နင်တဲ။